एसएससी ग्रुप के ठकले राज्य सरकार बिना कंतरे लोन देबे कहि कि एसएससी ग्रुप के ठकी थिबार अभिजोग आइछे। समलपुर चुजमुरा ब्लॉक धदलमुंडार एसएससी ग्रुप माने एंता अभिजोग आनिछन। गाँव समलेश्वरी सिद्धेश्वर आर बीणापाणी एसएससी ग्रुप 2022-23 राज्य सरकार योजना माध्यम 3 लाख टंका लोन आनी जेनथिरे कंतर देवाके नाई पड़े बोली आग्रह कहा जाइतिला। हेले यादे मासके 1800 एतका टंका कंतर नेउथबार कहि कि जिल्लापालंकु भेटी आइछन एसएससी महिला। ଏଇଟା ଗ୍ରୁପ ଲାଗି ଆଜ୍ଞା ଆସିଛୁ ଆରୁ ଗ୍ରୁପରେ ଲୋନ୍ ଆଣୁଛୁ ଆଜ୍ଞା ଆମେ ଆରୁ ବିନା ସୁଧରେ ବୋଲି ଦଉଛନ୍ 3 ଲକ୍ଷ ଲେଖା ଲୋନ୍ ଆରୁ ସୁଧଟା ନାଇଁ ନଉ ବୋଲଛନ୍ ସୁଧ କଟିଯାଉଛେ ମାସକେ ମାସ ଆଉ ସେ ସୁଧଟା ଫିରବା ବୋଲଛନ୍ ଆମେ ସୁଝି ସାରିଲେ ବି ସୁଧ ନାଇଁ ଫିରବା ବେଲେ ସେଥିଲାଗି ଆସିଛୁ 2022-23 ଆମେ 2 ଥର ଆଣିଛୁ। ଆମେ 5ଟା ଗ୍ରୁପ ଯେଉଁ ଅଛୁ ମାନେ 3-3 ଲକ୍ଷ ଯେନ୍ ଉଠଉଛୁଟା ମାନେ ସେଥିରେ ବିଲକୁଲ ବି ଆମର କିଛି ପ୍ରୋବ୍ଲେମ ବି ନାଇଁନ ଆମେ ମାନେ ଫିକ୍ସ ଡେଟ୍ରେ ବାଲାନ୍ସଟା ମାନେ ସୁଝି ଦଉଛୁ ବେଲେ ଡିଫଲ୍ଟର ତ ଆମେ କେନ୍ସି ଗ୍ରୁପରେ ବି ନାଇଁନ ତ ବେଲେ ଆମର ଗ୍ରୁପଟା ଯେହେତୁ ଲୋନ୍ଟା ଉଠଉଛୁ ମାନେ ସୁଧଟା ମାନେ ଫିରୁଛେ ମାନେ ଆସବାର କଥା ସୁଧଟା ଫିରି କରି ବେଲେ ସୁଧଟା ମାନେ ଫିରି ନା ଆସବାର ବେଲେ ଆମେ ଯେହେତୁ ଯେତେ ଥର ଉଠାଲୁ ନ ବେଲେ ଫିରି ତ ଆସବାର କଥା ନା ବେଲେ ଆମ 1800 ଲେଖା ଯେନ୍ କଟୁଛେ ବିଲକୁଲ ସୁଧଟା ମାନେ ଫିରି ନା ଆସବା ବେଲେ ଆମ ଗୋଟେ ଗୋଟେ ଗ୍ରୁପ କେ ସୁଧ ମାନେ ଯେହେତୁ ଗଲାନ 45,000 ଲେଖା। जदि आपन को आम वीडियो टी भल लगा तबे आम चैनल को लाइक शेयर और सब्सक्राइब करने को जमा भी भूलु ना।